ଆଇରି ଗୁଟେ ନମସ୍କାର, ଜୟ ମସିହ। ଆସ ଆମେ ଦୁସରା ଭାଗ ଦେଖବୁ ଆଇରି। ମୁଇଁ ପାଞ୍ଚ ପଏଣ୍ଟ ପ୍ରଥମ ଭାଗରେ ମୁଇଁ ତୁମକୁ ଶିଖାଇଦେଲି, ଏବେ ଆଇରି ପାଞ୍ଚ ପଏଣ୍ଟ ମୁଇଁ ଏବେ ଶିଖାଇବାକୁ ଚାହିଁଲି। ଦୁସରା ଭାଗର ପ୍ରଥମ ପଏଣ୍ଟ, ଆରି ପ୍ରଥମ ଭାଗର ଯୋଉ କଣ୍ଟିନ୍ୟୁ ଆମେ କରି ଆଇଲୁନି, ତାର ଛଠୁଆ ପଏଣ୍ଟ ଏ ହେଲା, କଲସୀୟ 3 ଅଧ୍ୟାୟ 13-14 ପଦ। ସେଠି ଲେଖା ହେଇଛି କି ଆମକେ ଏକ ଦୁସରକେ ସହିବାର ଆଏ, ଏକ ଦୁସରକେ ଆମେ, କାଏ ବୋଲବା, ହେଟାକେ ଧ୍ୟାନ ଦେବାର ଆଏ, सह लेना, हिंदी में सह लेना करके लिखा है। सह लेना, ସହି ଦିଆ ତ ଏଟା ନୁହେଁ। ହିନ୍ଦୀ ଆର୍ ଓଡ଼ିଆ କିନି ଉଲ୍ଟା ପରା ଲାଗୁ ଏକੜੇ କରତା। ହଁ, ତାର ମିନିଂ ଉଲ୍ଟା ହେଇଯିବ ଏକੜੇ କରତା। सह लेना ବୋଲେ ତୁମେ କିନି ବୁଝା ବାବୁ, ତାର ଭାରକେ କିନି ସହ ନା, ତାର ଭାର କିନି ଉଠା ନା ବୋଲବାଟା। सह लेना, ସହିବାର। ପତି ପତ୍ନୀର ବାଇଲେ ମନୁଷ୍ୟର ଭାରକେ ଉଠାଇବାର ଅଛି। କାଇ ବୋଲ ଦେଲା ନା ବିଶ୍ୱାସ କରିକେ କେରତାଏ, ସହି ଦିଆସ, गुस्सा ନା ହୁଆ। ଏନ୍ତି ବକେ ବୋଲବିସ୍, ଖର ମୁଡିଆ ପରା ଲୋକମନ ରୁଆତ କରିଦେ, ଖର, ଖର, ଖର ବୋଲ କି ନାଇଁ? ନା, ଗୁସ୍ସା, ରୁସ୍ସା ହେଇଯିବା। ଲୋକର ଲୋକ ମିଶା ବାଇଲେ କରିଦେବା। ବାଇଲେ ମିଶା ଲୋକର ଲୋକ ବାପ ନି ଦେଇସି, ଲୋକର ଲୋକ ଗୋଟେ ଦେଇସି। ନା ସହିକେ ପାରବା କାତେ, ନା ସହିକେ ପାର, ଥାଇଟା କାତେ ଏନ୍ତି ହୁଆ। ସୁଆ। समझ में आइला କି ନାଇଁ? ତ ଏକ ଲୋକର ଦୁସର ଲୋକର ସହିବାର ଆଏ। ହେତେ ବି ଯାଇକରି ତୁମର ପରିବାର ଭଲ ରହେସି। ଆରି ସାତ ପଏଣ୍ଟ ଆଏ, କଲସୀୟ 3 ଅଧ୍ୟାୟ 13 ଆରି 14। ହେତେ ଲେଖା ଅଛି, କ୍ଷମା କର। କାକେ କ୍ଷମା କର? ହଁ, କାକେ କ୍ଷମା କର? ପତ୍ନୀକେ କ୍ଷମା କର। କ୍ଷମା କରିଦେସ ବାବୁ। ଆରେ ଗାଲି ଦି ଦେଲା ନା, ଝଗଡ଼ା କରି ଦେଲା ନା ବାବୁ, କ୍ଷମା କର। ପତି ମିଶା କେଡ଼ଦେ ବୋଲି ଦେଲା, ବାଇଲେ ମନ ତୁମେ କ୍ଷମା କରକେ ପଡ଼ସି। ସରି ବୋଲଲେ କାଇଟା ବିଗଡ଼ି ଗଲା ନା, ବିଶ୍ୱାସ କର। ହାଇ ବାହାର ଦେଶର ଲୋକମାନେ ଆସିକରି ହମକେ ସରି ଶିଖାଇଲା। ଆମେ ସରି ନା ବୋଲଲୁ। ଠିକ ଅଛି? ସରି ବୋଲା, କ୍ଷମା କରା। ଦୁଇ ଶବ୍ଦ, ସରି ବୋଲବାଟା ଦୁଇ ଶବ୍ଦ। ଏ ଦୁଇ ଶବ୍ଦକେ ଆମେ ବୋଲକେ ନା ପାରଲୁ। କ୍ଷମା କରା। ତେବେ ଯାକେ ତୁମର ପରିବାର ଭଲ ରହେବା, ପତି ପତ୍ନୀ ଭଲ ରହେବା। କ୍ଷମା ନା ଦିଆ ବୋଲଲେ ତୁମର ଘର ନରକ ହେଇଯାଏସି। ବହୁତ ଲୋକ କ୍ଷମା ନା, ମୁହଁ ଫୁଲାଇ କରି ରହନ୍ତି, ଉଲ୍ଲୁ ମରି ପାରନ୍ତି, ପୁରା ଦେଖ। ହେ ନା, କାମ ଚାହା ଆନି ଦେଲେ ଏନ୍ତା କରି ଆନି ଦେବାଏ, ପାନି ଦେଲେ ଏନ୍ତା କରି ଦେବାଏ। କ୍ଷମା ଦିଆସ। ତେବେ ବାଇବେଲ ମିଶା ଲେଖଲା ଅଛି, ତୁମର ସ୍ୱର୍ଗୀୟ ପିତା ମିଶା ତୁମକେ କ୍ଷମା ଦେଇସି। ଯଦି ତୁମେ କ୍ଷମା ନା କରସ ବୋଲେ, ତୁମର ସ୍ୱର୍ଗର ପିତା ମିଶା ତୁମକେ କ୍ଷମା ନା କରେ। ଯଦି କରଲାସ ବୋଲେ ହାଇ କରସି। ଏ କଥା ତୁମେ ଜାନକେ ପଡ଼ସି। ଆଠ ବି ବାତ ଆଏ, 8 ପଏଣ୍ଟ, ଇଫିସୀୟ 5 ଅଧ୍ୟାୟ 25 ପଦ। ଏଟା ଲେଖଲା ଅଛି, ତୋର ପତ୍ନୀ ମନକେ ପ୍ରେମ କରା। କାକେ ପ୍ରେମ କରା? ପତ୍ନୀ ମନକେ ପ୍ରେମ କରା, ଦୁସରାର ପତ୍ନୀକେ ନାଇଁ। ଆଜି ଲୋକର ଲଗେ ମୋବାଇଲ ଗୋଟେ ଅଛି, ଏକ୍ସଟ୍ରା ମୋବାଇଲ। ଗୋଟେ ପାଷ୍ଟର ବୋଲତେ ରହେଲା, ପାଷ୍ଟର ଲୋକ ମତେ ଦୁଇ ଦୁଇଟା ପତ୍ନୀ ଆଏ ଆଜ୍ଞା, କେନ୍ତା କନୁ? ବୋଲସି ଗୋଟେ କାଲେ, ତାର ନିଜର ପତ୍ନୀ ଗୋଟେ, ଆର ଦୁସରା ମୋବାଇଲ ସେକେଣ୍ଡ ପତ୍ନୀ। ମୁଇଁ ସେ ବୋଲଲି, ଆମର ନିରଞ୍ଜନ ଆଜ୍ଞା ସାଥି ବୋଲୁ ଆଜ୍ଞା, କାଇଟା କାଛେ ବୋଲଲେ, ଆଜିକାଲିର ଲୋକ ମନ ଦୁଇ ଦୁଇଟା ସିମ୍ ଚଲାଇ ନାଇଁ ବୋଲି। ଦୁଇ ଦୁଇଟା ସିମ୍ ବୋଲେ କାଇଟା? ତାର ନିଜର ପତ୍ନୀ ମିଶା, ଆଇରି ଦୁସରା ପତ୍ନୀ ମିଶା ଗୋଟେ। ଦୁଇ ଦୁଇଟା ସିମ୍, ଡୁଏଲ ସିମ୍। ଏନ୍ତା ତମେ ନା ହୁଆ। ତମର ପତ୍ନୀକେ ପ୍ରଭୁ ତମକେ ଦେଲା ଅଛି, ପ୍ରେମ କରା, ପ୍ରେମ କରା। ତେବେ ଯାକେ ସରଗର ଅନୁଭବକେ ତମେ ତମର ଘରେ ତୁମେ ମହସୁସ କରବା। ବୁଝଲାସ ନି? ପ୍ରେମ କରା। ହାଇତା ଲେଖଲା ଅଛି, ଇଫିସୀୟ 5 उसका 25 ଆନେ ଲେଖଲା ଅଛି, ଯୀଶୁ ମହାପ୍ରଭୁ ଯେନ୍ତା କଲିସିଆକେ ପ୍ରେମ କରଲାଏ, ହେନ୍ତା ତମକେ କରକେ ପଡ଼ସି ତୁମର ପତ୍ନୀ ମନକେ। ଶୁନଲାସ ନି? କେନ୍ତା ପ୍ରେମ କରଲା ବାବୁ? କେନ୍ତା କରଲା? ପ୍ରେଜ ଲର୍ଡ, ଜୟ ମସିହ ବୋଲେ ହସି ହସି ନୁଆଏ। କେନ୍ତା ପ୍ରେମ କରଲା? ନିଜର ଜୀବନ ଦେଲା ବାବା, ନିଜର ଜୀବନ ଦେଲା। ଏଟା ହେ ପ୍ରେମ। ତୁମେ ଦେଲାସ ନି ଜୀବନ? ଇକର କଥା ତ ସହିକେ ନା ପାରସ। କିନିକ ବେଇଜ୍ଜତି ତମକେ କରିଦେଲା, ତମର ବାକନି ଦେଲେ ବୋଲେ ଗୁସ୍ସା ହେଇଯିବାସ, ରିସା ହେଇଯିବାସ। 8 ଦିନର କଥା ବୋଲେ, ତୁଇ ଏନ୍ତି ମକେ ନା ବୋଲବିସ୍ କି ନା ବୋଲବାସ? ଯୀଶୁ ମସିହ ପରେ ତୁମେ ପ୍ରେମ କରବାସ। ଚାଉଲ ଗୋଟେ ଗିନା ମାଙ୍ଗଲେ ନା ଦିଆସ, କନି କନି ଏନ୍ତା ଲୋକ ମିଶା ରୁଆତ, ବାର ବାର ମାଙ୍ଗତେ ରୁଆତ, ଆର୍ ବାପସ ମିଶା ନା କରତ କନି କନି ଲୋକ। ନି କରି ଆନି ମିଶା ନା ଦତ। ହେନ୍ତା ନା, ଆଦତ ନା ମାନେ, ମସିହ ଲୋକ ଉଧାର ନା ମାଙ୍ଗ, ମୁଇଁ ତୁମକେ ବୋଲଲିନି, ମସିହ ଲୋକ ଉଧାର ନା ମାଙ୍ଗ। ଭୁକେ ଶୋଇଯା, ଉଧାର ନା ମାଗା। ପ୍ରାର୍ଥନା କରା, ପ୍ରଭୁ, ଏଲିୟାର ପରମେଶ୍ୱର, ମୋକେ ମିଶା ତୁଇ ଆନି ଦେ ଖୁଦା। ପ୍ରଭୁ ଆନି ଦେଇସି। ଶୁଣଲା କି ନା ଶୁଣଲା? ସାରିଫାତର ବିଧବାର ପରମେଶ୍ୱର, ହାଲେଲୁୟା, ଆମର ଘରର ଆଶୀର୍ବାଦ, ହାଲେଲୁୟା, ବାହାର ନା ଯାଏ, ଆମର ଆଶୀର୍ବାଦ ଦେ। ତୁମେ ଦେଲାସ ବୋଲେ ତେବେ ତ ପ୍ରଭୁ ଦେସି। ତୁମେ ଭାବି ଦେବା କେତେ ଦିନ ପରେ ତୁମେ ଦେଇଦେବାସ। ଯଦି ତୁମେ ଦେଲା ଅଛସ, ତୁମେ ବୁନଲା ଅଛସ, ତେବେ ତୁମେ କାଟବାସ। ଯଦି ନା ବୁନଲା, ତାହେଲେ କାଟା ଛୁଚା ହାତେ ଆଇବା। ଶୁଣବା ଅଛ? ୟେସ୍, ପ୍ରେମ କରା। ଏଜନ ପତ୍ନୀ ମାନେ ପ୍ରେମ କରବା। 9 ପଏଣ୍ଟ ଆଏ, ଫିଲିପ୍ପୀୟ 2 ଆଣ୍ଡ 3 ପଦ, 2 ଆରି 3 ପଦ। ଆଏ ଲେଖାନେ, ଏକ ଦୀନତା ସେ, ଦୀନ ହୋଇକରି, ନମ୍ର ହୋଇକରି, ଗୋଟେ ଦୁସରକୁ କାୟ କର, अच्छा समझा, एक दूसरे को अच्छा समझो ବୋଲିକରି ଲିଖଲା ଅଛି ହିନ୍ଦୀରେ। ये दीनता से एक दूसरे को अच्छा समझो करके लिखा हिंदी। ଏନ୍ତି ଲେଖଲା ଅଛି। जो व्यक्ति दीन ନୁଆଏ, ଘମଣ୍ଡ ଆଏ, ଆନା ସମଝ କଲର ଚଢ଼ାଇ କରି, ଏନ୍ତେ ଚଢ଼ାଇ କରି ଯେ କାମ କରତେ ରହେସି, ବଡି ଦେଖି ଦେଖି କାମ କରତେ ରହେସି, ଏନ୍ତା ରାଏ, ଏନ୍ତା ରାଏ, ସମଝ, ହାଇ ବ୍ୟକ୍ତି ଲୋକକେ କାଇଟା ଆଦର ଦେସି ନା? ଦେସି ଆଦର? ତୋର ପାଖେ ଯେନ୍ତି ମିଶାର ଦୁନିଆର ଡାବୁର, ଦୁନିଆର ଜମିନର, ଦୁନିଆର କାଁର ହବୁ, ତୁଇ ଯଦି ଲୋକର ସଙ୍ଗେ ଆଚ୍ଛା କଥାବାର୍ତ୍ତା ନା ହଇସ୍, ପ୍ରେମାନ କଥାବାର୍ତ୍ତା ନା ହଇସ୍ ବୋଲେ ତୋର ଏ ସବୁ କାଇ କାମ ନୁଆଏ, କାଇ କାମ ନୁଆଏ, କୋନେ ପଚାରଲାନି ତୋକେ? ଦୀନ ବନ, ତୋର ପତ୍ନୀକେ ଆଚ୍ଛା ବ୍ୟବହାର। ଯଦି ତୁଇ ତାକେ ଆଚ୍ଛା ସମଝଲିସ୍ ନି ବୋଲେ, ହାର୍ ତାର ଜୀବନ ଆନି ମିଶା ପ୍ରଭୁ କାମ କରସି, ଏକ ଭୂତନୀ ପାରା ପତ୍ନୀ ହେରେଲି ମିଶା ତୋକେ ଆଚ୍ଛା ସମଝସି। କାଏ ତୋର ପ୍ରେମ ଆଇବାଟେ ଗଲାନି, ତାର ପ୍ରେମ, ତୋର ପ୍ରେମ, ତୋର ପ୍ରେମ। ଏଇଟା ମାନେ ତ କମି ଆଏ ଆମର ଖ୍ରୀଷ୍ଟିଆନ ଲୋକର ଜୀବନ ଆନେ। ଆଚ୍ଛା କାମ ମନ କରା ଶିଖା, ତେବେ ଯାଇକରି ତୁମେ ସେ ପାଇବାସ। 10ବୀ ବାତ, ପହିଲା କରିନ୍ଥୀ, ପ୍ରଥମ କରିନ୍ଥୀ 16 ଅଧ୍ୟାୟ 13 ପଦ। ବିଶ୍ୱାସ ମେ ସ୍ଥିର ରହ, ବିଶ୍ୱାସ ଥାନଲେ ନା ଡଗମଗା। ଯେନ୍ତି ମିଶା ଯା, ମସିହ ମାନେ ଆଚାସ, ପ୍ରଭୁ ମାନେ ଆଚାସ, ସତାବ ଆଇଲା ବୋଲେ, ଦୁଃଖ ଆଇଲା ବୋଲେ, କଷ୍ଟ ଆଇଲା ବୋଲେ, ନିନ୍ଦା ଆଇଲା ବୋଲେ, ବିମାରୀ ଦାଏ ମିଶା, କମି ଦାଏ ମିଶା, ହାଲେଲୁୟା, ଏନ୍ତି ଦାଏ ମିଶା, ତମେ ବିଶ୍ୱାସ ନେ ବନି ରହ ନା, ବିଶ୍ୱାସ କର। ତମର ଲୋକ କାଇଟା ମିଶା ନିଆଏ, ମାତ୍ର ତମେ ଶିଖଲା ଆଚାସ ପ୍ରଭୁକୁ ଦେବାର ଆଏ, ହାଡ଼କି ଦାଏ ମିଶା ଦିଆସ, ପ୍ରଭୁ ତମକୁ ଆଶୀର୍ବାଦ କରିବେ। ବିଶ୍ୱାସ ନେ ବନାଏ ରହ। କେତେ ଲୋକ ମୁଇଁ ଦେଖିଲିନି, ଯାଦୁ ଟୋନାକେ କରବା କା ଯିବାଏ, ସିରିଆ ଗୁନିଆ ଆନି ଯିବାଏ, ହାତ ଦକାଇବା କା ଯିବାଏ, ଚାଉଲ ଦକାଇବା କା ଯିବାଏ, କାଏ ମସିହ ମନା ତମେ ତ ମସିହ ଆସ। କରା, କରା, ଯେତିକି ଦିନ ରହବା ସେ ଦୁନିଆ କରା, ସ୍ୱର୍ଗର ଗେଟର ବାହାରେ ତମେ ସବୁ। ସବୁ ବାହାରେ ଆଏ। ଆଚ୍ଛା ଜିନ୍ଦଗି ଜିଆବା ମନ କେତକ, କେତକ ଖିନିକ ପାରା ସାଲ ବାଚଲା ଅଛେ। ପ୍ରଭୁ ଆଇଲା ବୋଲେ ତମେ ରହିଯିବ, ହାଇ ଲୋକ ରହିଯିବ। ଯେନ୍ ଲୋକ ପ୍ରଭୁ ଲୋକ ବିଶ୍ୱାସ ଆନି ଆଛେ, ହାଇ ଲୋକ ପ୍ରଭୁକେ ଯିବା। ବାଇବେଲ ଲେଖଲା, ବିଶ୍ୱାସ ସ୍ଥିର ଆଏ, ତାକେ ମୁକୁଟ ମିଲସି। ବୁଝଲାସ ନି? ଏ ଦୁସରା ଭାଗ ନେ ପାଞ୍ଚ ପଏଣ୍ଟ ମୁଇଁ ତମକେ ସାଙ୍ଗଲି। ତମର ଜୀବନ ନେ ଅପନା ତମର ପରିବାର ଆଚ୍ଛା ହେଇଯାଏ, ସ୍ୱର୍ଗର ପରିବାର ବନି ଯାଏ। ପ୍ରଭୁ ଆପକୁ ଆଶୀର୍ବାଦ ଦେ।